ପହେଲା ବରଷେ ଗୋରୀ, ତୁଇ ଲୁକି ଲୁକି ଦେଖୁଥିଲୁ। ଦୁସରା ବରଷେ ମତେ ତୁଇ ଦେଖି କରି ହସି ଦେଲୁ। ତିସରା ବରଷେ ମତେ ତୁଇ କହେଲୁ ଭଲ୍ ପାଏସି। ସାରା କଲେଜର ପିଲା ଟୁକେ କହୁଛନ୍ ମତେ ତୋର୍ ଦିୱାନୀ। मेरे प्यार में सच सच कहो तुमने क्या किया? कभी भूला, कभी याद किया। कभी भूला, कभी याद किया। ଆମର କିବୋର୍ଡ ମାନେ ପୁରା VST କରି ଦଉଛ, ପୁରା VST timber ମାନେ ବଜଉଛ। ଆର୍ ଢୋଲ, ଆର୍ ପୁରା ଢୋଲ ନିଶାନ ତା ସାଥେ ପୁରା ଏକ୍ସପର୍ଟ ମାନେ ଅଛନ୍, ପୁରା ଇଞ୍ଜିନିୟର ମାନେ, ଖତରନାକ କରି। ଗୁଟେ ଜୋରଦାର ତାଲି ଗୁଟେ ହଉ ଆମର ରିଦମିଷ୍ଟ ମାନଙ୍କର ଲାଗି, ଗୁଟେ ଜୋରଦାର। ମୋର୍ ତାଲେ ତାଲେ ମାରିବ ତାଲି, ହେଲା। ପହେଲା ବରଷେ ମତେ ତୁଇ ଲୁକି ଲୁକି ଦେଖୁଥିଲୁ। ଦୁସରା ବରଷେ ମତେ ତୁଇ ଦେଖି କରି ହସି ଦେଲୁ। ତିସରା ବରଷେ ମତେ ତୁଇ କହେଲୁ ଭଲ୍ ପାଏସି। ସାରା କଲେଜର ପିଲା ଟୁକେ କହୁଛନ୍ ମତେ ତୋର୍ ଦିୱାନୀ, ତୋର୍ ଲାଗି ଧନ ମାନି ରେ, ମୁଇଁ ତ ବଦନାମ ହେଇଗଲି। ହେ ଦିୱାନୀ ରେ ଦିୱାନୀ, ସଜନୀ ରେ ସଜନୀ। ଦିୱାନୀ ରେ ଦିୱାନୀ, ମୁଇଁ ତୋର୍ ଦିୱାନୀ। ହେ ଜମ୍ପିଂ ଥି ଯେନ୍ ନାଇଁ ନାଚୁଛ, ପୁରା ଇ ରିଦିମ ସାଙ୍ଗେ ମ୍ୟାଚିଂ କରୁଛେ। ପୁରା ମ୍ୟାଚିଂ କରୁଛେ। ଆଉ ଏନେ ଜନସମୁଦ୍ର ପୁରା, ଏନେ ତ ଧୂଆଁ ଉଡ଼ି ଯାଉଛେ ପୁରା। ଏତ୍କି ଲୋକ୍ ନାଚୁଛ ମୁଇଁ ଦେଖି ପାରୁଛେଁ। ଦିଶୁଛେ, ଦିଶୁଛେ। ହାତ ଟେକିକି ନାଚବ ହେଲା, ହାତ ଉପର କରି ନାଚବ। ଦିୱାନୀ, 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 ଦିୱାନୀ। ସାରା କଲେଜର ପିଲା ଟୁକେ କହୁଛନ୍ ମତେ ତୋର୍ ଦିୱାନୀ। ହେ ଲା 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 ଲା। ବାଟେ ଘାଟେ ଆମର୍ କଥା ଚର୍ଚ୍ଚା ହେଲାନ। ସବୁ କାନ୍ଥେ ତୋର୍ ନାଁ ମୋର୍ ନାଁ ଲେଖା ହେଲାନ। ଲାଜେ ଲାଜେ ଶରମେ ଲଗାମେ ଶରମେଇ ଗଲିନ। ଜଲ୍ଦି ବାଲା ଦେଖି ଦେଖି ଜଲି ମରୁଛନ୍। ତତଲା ପାନି କେଭେ କହ ଲାଗ୍ସି କାନିଆ, ପ୍ରେମର ବୈରୀ ଦୁନିଆ, ଇଟା ଜାନିଛନ୍ ସୁନା। ସାରା କଲେଜର ପିଲା ଟୁକେ। ଦେଖ, ଟିକେ ଚୁପ୍ ରହିଗଲ, ମୋର୍ ଭାଇମାନେ କେନ୍ତା କିଲଉଛନ୍। ସାଇଲେଣ୍ଟ। ହଁ, ବୋଇଲେ ପିଲାମାନେ ଜିତିଗଲା। ଆଜ୍ଞା, ସାଉଣ୍ଡ ଟିକେ ଶୁଣୁମା, ମା ବହେନ ମାନଙ୍କର ସାଉଣ୍ଡ ଟିକେ ଶୁଣୁମା। ଏ ବାରେ ରାଗି କରି କିଲଉଛନ୍। ଦିୱାନୀ, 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 କହୁଛନ୍ ମତେ ତୋର୍ ଦିୱାନୀ। ଗରିବେ ସୁନା, ଭରସା ରଖିଥା ମତେ। ତୋର୍ ଲାଗି ଉପରବାଲା ମତେ ଗଢ଼ିଛେ, ଯେ ଯାହା କହୁଛେ କିଏ ଡରୁଛେ। ପୁରା କିନି, ମୋର୍ ଭାଇମାନେ। ଓହୋ, ଇଆଡୁ, ଇଆଡୁ। 10,000ଟା ପିଲା କମ୍ ସେ କମ୍ ନାଚୁଥିବ ରେ ଭାଇ, ମାନବାର୍ ପଡବା। ଏତ୍କି ଜୋଶରେ ଥିଲ, ବହୁତ ଦିନ ଆଗରୁ ଟାକିଥିଲ କେଁ? ବହୁତ ଦିନ ଆଗରୁ ଟାକିଥିଲ? I love you, I love you. ଆରେ ବାପରେ। ଆକ୍ଚୁଆଲି ଇନର୍ ଯେନ୍ ବ୍ୟାରିକେଡ ସିଷ୍ଟମ ହେଇଛେ, ମୁଇଁ ଆଜି ଇନ ଆନାଉନ୍ସ କରୁଛେଁ କି ଇନୁ ଯେନ୍ ବ୍ୟାରିକେଡ ସିଷ୍ଟମଟା ହେଇଛେ, ସବୁ ଗାଁରେ ଇନୁ ଆପଣମାନେ ଯେନ୍ମାନେ ବି ଇ ଏରିଆରେ ଆମର ପ୍ରୋଗ୍ରାମ କରବେ, ଯେନେ ବି କରବେ, ଇ ଟାଇପର ବ୍ୟାରିକେଡିଂ କରବେ ଯେ ବହୁତ ବଢ଼ିଆ, ବହୁତ ବଢ଼ିଆ ପ୍ରୋଗ୍ରାମ ହେଇପାରବା। ଆଜି ଯେନ୍ ପ୍ରୋଗ୍ରାମଟା ଜମୁଛେ, ଇ ବ୍ୟାରିକେଡିଂ ସିଷ୍ଟମ ଲାଗି। ଗୁଟେ ପଛାଡୁ ଗୁଟେ ତାଲି ପଡୁ ଇ ସିଷ୍ଟମ ଲାଗି, ଗୁଟେ ପଛାଡୁ। Thank you, thank you. दीवाने दीवाने दीवाने।